ႁႄႇလူဝ်ႇ ႁႄႇလူဝ်ႇ မႂ်ႇသုင်ၶႃႈ မၼ်းၵေႃႈဢွၼ်။ ဢေႃႈ ဢၼ်ၼႆႉ ၶဝ်ႈၽူင်းၼႃႇ တုၵ်ႉၵူၼ်း ပဵၼ်ၽူင်းယၢဝ်း။ မၼ်းၵေႃႈ ဢွၼ်ပေႃႈမႃးလႄႇ ၶုၼ်ၼမ်ႉၼၢင်းၼွၼ်းၼႃႇၶႃႈၼႃႇ ပႃးၵၼ်လၢႆလၢႆၵေႃႉ မိူဝ်ႈလဵဝ် ၶဝ်ႈမိူဝ်းၶႃႈ မႃးဢႅဝ်ႇ ၶုၼ်ၼမ်ႉၼၢင်းၼွၼ်း ထမ်ႈလူင်ၶုၼ်ၼမ်ႉၼၢင်းၼွၼ်း။ ได้ครับ เดี๋ยวแก้ฟัง ถ่ายรูปนะครับ ที่ถ่ายรูป ၵမ်းၼႆႉၵေႃႈ ၶဝ်ႈမႃးထိုင်တၢင်းၼႂ်းၼႆႉၶႃႈၼေႃႈ။ ၼႆႉၶႃႈ ၶုၼ်ၼမ်ႉၼၢင်းၼွၼ်း ဢွၼ်ၵၼ်မႃး ၶဝ်ႈမႃးၶႃႈ ထိုင်ၶဝ်ႈၵၼ်တၢင်းပုၼ်ႉ ဢွၼ်ပေႃႈမႃးလႄႇၶႃႈ ဢွၼ်ဢူႈမႃးလႄႇ ႁဝ်းၶဝ်ႈမိူဝ်းတၢင်းၼႂ်းၸွမ်းၵၼ်ၶႃႈၼေႃႈ။ လဵဝ်ၵေႃႈ ႁဝ်းတေၶိုၼ်ႈမိူဝ်းတၢင်းၼိူဝ်ၼႆႉၼႃႇၶႃႈၼေႃႈ။ တၢင်းၼိူဝ်ၼႆႉၵေႃႈ တေမီးထမ်ႈၶႃႈၼေႃႈ။ ၶဝ်ႈမိူဝ်းတၢင်းၼိူဝ်ၼႆႉၶႃႈ။ ဢူဝ်ႈ တီႈမိူဝ်ႈလဵဝ် ပိူၼ်ႈႁဵတ်းၶႅမ်ႉၼႃႇၶႃႈၼေႃႈ။ တၢင်းၶိုၼ်ႈတၢင်းလူင်းၼႆႉ ၼႆႉၵေႃႈ တေပဵၼ်ပေႃႈ မႃးလႄႇၸွမ်း ဢွၼ်ၸဝ်ႈသၢင်ႇမႃးလႄႇၸွမ်းၼႆႉ ၼႆႉၶႃႈ။ တၢင်းၼႂ်းပုၼ်ႉ တေပဵၼ်ထမ်ႈၶႃႈၼေႃႈ။ ထမ်ႈလူင် ၶုၼ်ၼမ်ႉၼၢင်းၼွၼ်း 13 မူႇပႃႇ။ မိူဝ်ႈလဵဝ်ၵေႃႈ မႃးထိုင်တီႈၼႃႈထမ်ႈၼႆႉၶႃႈၼေႃႈ။ ၼႆႉၶႃႈ ၼႆႉ ဢူဝ်ႈ လီလူလီတူၺ်းၶႃႈ။ ၼႆႉၶႃႈ တေပဵၼ်တၢင်းၼေႃႈ ၶိုၼ်ႈမႃးမိူဝ်ႈၵႆႈၶႃႈၼေႃႈ။ ၵႃႈတီႈယဵၼ်ယဵၼ်ၶႃႈ တွင်းၼႆႉ။ ၼႆႉၵေႃႈ တေပဵၼ်ၶႅပ်းႁၢင်ႈ မိူဝ်ႈပိူၼ်ႈမႃးၸွႆႈတူဝ်ဢွၼ်ႇၼၼ်ႉ။ ၼႆႉ ထမ်ႈ မႃးလႄႈ ၶဝ်ႈၵၢင်ၼႆႉမႃး။ ဢူဝ်းႁူဝ်း သုတ်းယွတ်ႈၼေႃႈ။ ၶၢမ်ႈၶဝ်ႈပႆ ၶၢမ်ႈၶဝ်ႈပႆ ပႆၵႆဢေႃႈ။ ပႆ ပဵၼ် 2-3 ၵီႇလူဝ်ႇၵေႃႈလႆႈ။ ဢူဝ်းႁူဝ်း ၶဝ်ႈပႆဢႃႈ။ ၼႆႉ ဢူဝ်း ၼႆႉၶႃႈ ၼႆႉၵေႃႈ တေပဵၼ်ၶၢဝ်းယၢမ်းၼႆႉၶႃႈၼေႃႈ။ ၶၢဝ်းယၢမ်း 8 မူင်းထိုင် 4 မူင်းၶၢႆ။ မိူဝ်ႈလဵဝ် ႁဝ်းတိုၵ်ႉယၢင်ႈလူင်းမိူဝ်း တိုၵ်ႉယၢင်ႈလူင်းမိူဝ်းၼႂ်းထမ်ႈ။ မိူဝ်ႈလဵဝ် ၼႂ်းထမ်ႈၼႆႉဝႃႈ ၼႆႉ တူၺ်းတၢင်းၼႂ်း ဢေႃႈ တၢင်းၼႂ်း ၵတ်းလီယဵၼ်ယဵၼ် ၵတ်းလီၼႃႇၶႃႈ။ ၼမ်ႉၼၢင်းၼွၼ်း မႄႈသၢႆၼႆႉ တၢင်းလူင်းၵေႃႈ ပိူၼ်ႈႁဵတ်းၶႅမ်ႉၼႃႇ မိူဝ်ႈလဵဝ်ၼႆႉ။ ပဵၼ်ၾႆးလၢႆတင်းၵၼ်ၼႆႉ ပဵၼ်ၾႆး။ ဢူဝ်းႁူဝ်း ဢၼ်ၼၼ်ႉၵေႃႈ တေပဵၼ်တၢင်းဢၼ်ႁဝ်းလူင်းမႃးမိူဝ်ႈၵႆႈၼႆႉၶႃႈၼေႃႈ။ ၼၼ်ႉ တီႈၼၼ်ႈ တေပဵၼ်ပၢၵ်ႇၶႃႈၼေႃႈ။ တေပဵၼ်တၢင်းၶဝ်ႈမႃးၼၼ်ႉၼႃႇ။ လူင်းမႃးယဝ်ႉၵေႃႈ တေႁၼ်ၸိူင်ႉၼႆ။ ၼႆႉ ပိူၼ်ႈၶၢင်ႈၼႂ်းပုၼ်ႉမႃးၼႆႉၼေႃႈ။ မႃးတူၺ်းၶႅပ်းႁၢင်ႈ ႁၢင်ႈၶႅပ်းႁၢင်ႈမီး လူ တၢင်းၼႂ်းၼႆႉ ႁၢင်ႈလီငၢမ်းၼႆႉ။ တၢင်းၼၼ်ႉၵေႃႈ တၢင်းၼၼ်ႉ ပႆမႃးမိူဝ်ႈၵႆႈၼႃႇၶႃႈ။ ပႆမႃးၵႆၼႃႇလႄႈ မႃးတီႈၼႆႈ တီႈၼႆႈပဵၼ်တီႈပိူၼ်ႈပသုမ်း ပဵၼ်တီႈပိူၼ်ႈဢုပ်ႇၵုမ်ၵၼ်ၼႃႇၶႃႈၼႃႇ။ တႃႇပိူၼ်ႈတေဢဝ်လွၼ်ႇဢွၵ်ႇမႃးၼႃႇ။ ၼႆႉၵေႃႈမၼ်းၼႆႉ ႁႄႇလူဝ်ႇ ၶဝ်ႈမႃးၵေႃႈ ၶႂ်ႈၽိုဝ်ႉၵၼ်ၼႆႉ ၼႆႉၶႃႈ သမ်ႇလူတ်ႇၼႂ်းထမ်ႈလူင် တွင်းၼႂ်းမူတ်းၼႃႇ။ ပႆလႅင်းလၢႆလၢႆ ပႆမႃး ၼႆႉၵေႃႈ တေၺႃးၼႆႉၶႃႈ မၢၵ်ႇယိုၼ်ႈၼႆႉ ႁၢင်ႈလီႁၢင်ႈလဝ်းလႄႈၼႃႇ ပဵၼ်ၼမ်ႉယွတ်ႇၼမ်ႉၸိုမ်းၼၼ်ႉၼႃႇ ၼၼ်ႉလႄႈ ယၢမ်းၼႆႉၶႃႈ ၵတ်းဢေႃႈၵတ်းလီ ၼမ်ႉယွတ်ႇ ၼမ်ႉယွတ်ႇ။ เหนื่อยไหม ၵၢင်ၼႆႉၵၢင်ဝႃႈ ဢူဝ်း မၢၵ်ႇယိုၼ်ႈၵေႃႈ ၶႅမ်ႉၸႂ် ၼမ်ႉၸိုမ်းလႄႈၼႆႉ ၼမ်ႉၸိုမ်းလႄႈၼႆႉ ဢူဝ်းႁူဝ်း ၼႆႉၶႃႈ ၶႃႈ မႃးတေဢွၵ်ႇၵႂႃႇၶိုၼ်းၼႃႇၶႃႈၼေႃႈ။ မိူဝ်ႈလဵဝ် ႁဝ်းၵေႃႈ ဢွၵ်ႇထမ်ႈမႃးယဝ်ႉၼႆၶႃႈၼေႃႈ။ တူၺ်းလႄႈၵႂႃႇ တူၺ်းတၢင်းၼိူဝ်ပုၼ်ႉၶႃႈ။ ဢႃႇ လူင်းၼမ်ႉႁိူဝ်ႈပုၼ်ႉၼႃႇဝႃႈ။ ၶႃႈ မႃးၶႃႈ တေၶိုၼ်ႈၵႂႃႇ တူၺ်းတၢင်းၼိူဝ်ထႅင်ႈၼႃႇၶႃႈၼေႃႈ။ တီႈမၼ်းမီးလၢႆလၢႆတီႈၼႆႉၶႃႈ။ မိူဝ်ႈလဵဝ်ၼႆႉ ဢွၵ်ႇၼႂ်းထမ်ႈမႃးၼႃႇၶႃႈၼေႃႈ။ ၼႆႉၵေႃႈ တေပဵၼ်ပၢၵ်ႇထမ်ႈၶႃႈ တၢင်းၶဝ်ႈၵၢင် ၵူၼ်းမႃးလႄႇၼမ်ဝႆႉၶႃႈၼေႃႈ။ ၵူၼ်းမႃးလႄႇဝႃႈ ပေႃးပႆမီးတၢင်း တၢင်းမီးၶၢဝ်းယၢမ်းတၢင်းၼိုင်ႈ မႃးလႄႇလႆႈၶႃႈၼေႃႈ။ ၶုၼ်ၼမ်ႉၼၢင်းၼွၼ်း မႄႈသၢႆၶႃႈၼေႃႈ။ ထူၼ်ႈဢဝ်ဢႃႈ။ လဵဝ်ၵေႃႈ မႃးထိုင်တၢင်းၼိူဝ်ၼႃႇၶႃႈ။ မႃးထိုင်တီႈၼႆႈ ၼႆႉၼႃႇ။ ပၢႆႈပၢႆႈ သၢႆၺၢၼ်ႉမႃးထႅင်ႈၶႃႈၼေႃႈ။ မိူဝ်ႈၵၼ်ၼႆႉ လိုမ်းထၢႆႇၼၵ်းၼႆႉပုၼ်ႉၼႃႇ လူဝ်ႇၵၢၼ်လွင်ႈၼႃႈၵၢၼ်ၼႆႉၼႃႇ။ ပၢႆႈပၢႆႈၶႃႈ ၺၢၼ်ႉမႃးထႅင်ႈၶႃႈၼေႃႈ။ ယႃႇလိုမ်း ၵူတ်းလၢႆႉ ၵူတ်းသျႄး ပၼ်ႁႅင်းၼမ်ၶႃႈၼေႃႈ။